ܫܡܝ ܘܫܡܐ ܕܚܘܬܐ ܥܙܝܙܐ، أخوية مار يوسف الخيرية لمساعدة الفقراء، الجمعية الخيرية، ܕܡܘܐܣܣ ܠܗ سنة 1941 بهمة المطران المثلث الرحمات جرجس دلال. ܘܗܕܝ جمعية الخيرية مهمتها مقدمة مساعدة مالية ومساعدة معنوية ܕܐ فقراء ܘܕܐ ܡܪ̈ܥܐ ܕܡܬܐ. وأيضا ܟܡܫܪܟܐ ܐܕܝ أخوية ܒܕܐ تذكار ܡܪܝ ܩܘܪܝܩܘܣ، ܟܐܬܚ ܡܨܘܚ خيم ܘܟܡܩܕܡܚ معونة، ܟܡܩܕܡܚ ضيافة، ܐܗܘ ܠفنجان قهوة ܘܡܝܐ ܕܐ زائرين ܒܗܕܝ مناسبة. وأيضا الجمعية الخيرية ܐܝܬܠܗ دور كبير ܒܕܐ ܥܐܕܐ، ܐܘ ܟܐܬܐ ܐܢܫ̈ܐ ܟܬܒܝ ܓܢܝܚܝ استراحة، حتى وبعدين ܟܐܙܠܢ ܩܘܕܫܐ ܕܟܡܩܝܡܐ ܠܗ ܥܕܬܐ، ܩܘܕܫܐ ܘܬܫܡܫܬܐ ܕمزار ܡܪܝ ܩܘܪܝܩܘܣ. ܘܒܗܕܝ مناسبة أيضا ܟܡܫܪܟܝ ܚܕܝܕܝ ܟܠܝܗܝ بمحبة وسلام وتعاون. ܟܡܩܕܡܝ ܡܕܝܬܐ أكلات شعبية، أكلات ورمزية، ܟܐ ܚܛܩܠܝ ܘܡܐ ܚܛܩܠܝ ܘܐܢܝ. ܘܐܚܢܝ ܟܡܗܢܚ، بالأخير ܟܡܗܢܚ ܣܘܪ̈ܝܐ ܕܡܬܐ، ܣܘܪ̈ܝܐ ܕسهل نينوى ܘܕعراق ܟܠܝܗܝ أنه ܕܥܝܡ سلام ܟܠ ܡܢ. صبيح سمعان زهرة، ܚܕ ܡܢ ܕܐܢܝ ܚܘܬ̈ܐ ܕالجمعية الخيرية ܒܒܓܕܝܕܐ. أولا ܚܕܒܫܒܐ ܒܪܝܟܐ ܕܟܠܢ ܣܘܪ̈ܝܐ، ܘܒܗܕܐ ܚܕܒܫܒܐ ܒܪܝܟܐ ܕܟܡܨܕܦ ܓܘܗ ܥܐܕܐ ܕܡܪܝ ܩܘܪܝܩܘܣ، ܕܝܠܗ ܥܐܕܐ ܕܚܕ ܫܗܪܐ، ܕܚܕ ܡܢ ܕܐܢܝ ܩܕܝܫ̈ܐ ܪܒܐ ܩܕܡܝܬܐ ܕܟܐ ܗܘܘ متصوفين ܕܟܐܡܪܚ ܐܚܢܝ. ܘܒܗܕܐ ܝܘܡܐ ܒܪܝܟܐ ܦܠܛܚ ܟܠܢ ܐܢܫ̈ܐ ܕܡܬܐ ܐܟܐ ܕܒܓܕܝܕܐ ܠܗܕܐ ܫܗܪܐ. ܘܓܡܥܝ ܐܢܫ̈ܐ ܟܠܝܗܝ، حتى ܡܢ ܕܐܢܝ ܡܬܘ̈ܬܐ ܕܝܢܐ ܫܒܒܝܢ ܣܘܪ̈ܝܐ ܘܢܫܘ̈ܬܢ ܕخارج ܟܐܬܐ، ܟܠܝܗܝ دول ܕخارج، ܝܥܢܝ ܐܢ ܡܢ ܐܘܣܬܪܠܝܐ ܘܐܢ ܡܢ ܐܡܪܝܟܐ ܘܐܢ ܡܢ ܐܘܪܘܦܐ، ܡܐܝܡܐ ܕܘܟܬܐ ܕܝܢܐ ܪܚܘܩܐ ܥܡ ܒܓܕܝܕܐ، ܒܐܢܝ ܝܘܡܬ̈ܐ ܒܪܝܟܐ ܟܓܡܥܝ ܠܒܓܕܝܕܐ ܘܟܡܗܢܐ ܘܟܡܦܨܚܝ ܒܗܕܐ ܝܘܡܐ ܒܪܝܟܐ. ܘܡܢ ܒܬܪ ܗܕܐ ܚܕܒܫܒܐ ܟܡܨܕܦ ܓܘܗ ܥܐܕܐ ܕܐܘܫܥܢܐ. ܗܕܐ ܥܐܕܐ ܕܐܘܫܥܢܐ ܕܟܝܠܦ ܓܘܗ ܡܪܢ ܝܫܘܥ ܡܫܝܚܐ ܠܐܘܪܫܠܡ. ܐܚܢܝ ܐܟܐ ܒܒܓܕܝܕܐ ܟܡܚܬܦܠܚ ܒܓܘܗ، تقريبا ܟܡܡܬܠܚ ܡܫܝܚܐ ܕܐܟܝ ܐܠܗ ܠܐܘܪܫܠܡ ܘܚܕܪܚ ܒܡܬܐ ܘܦܨܝܚܐ ܘܒܪܝܟܐ ܘܠܒܝܫܐ ܚܘܓܬܐ ܡܣܘܩܠܗ. شكرا. باسم بنور، وكيل أدوات احتياطية. ܥܐܕܐ ܕܡܪܝ ܩܘܪܝܩܘܣ ܐܗܘ ܝܠܗ ܗܕܐ ܥܐܕܐ ܕܝܢܝ، ܥܐܕܐ شعبي ܕܟܡܚܬܦܠܐ ܒܓܕܝܕܐ ܒܓܘܗ، ܝܘܡܐ ܕܦܨܚܘܬܐ، ܝܘܡܐ ܕبهار، ܝܘܡܐ ܕܨܠܘܬܐ. كذلك ܐܗܘ ܝܠܗ ܡܢ ܥܐܕܘ̈ܬܐ ܕشعب ܕܝܕܢ ܕܟܡܚܬܦܠ ܗܘܐ ܒܩܕܡܝܬܐ ܒܐܟܝܬܘ ܘܒܐܢܝ مسيرات ܕܟܥܒܕܝ ܗܘܘ. فإذا ܐܗܘ ܝܠܗ ܡܢ ܥܐܕܘ̈ܬܐ تاريخية. ܒܗܕܝ مناسبة ܐܚܢܝ ܡܩܕܡܚ تهنئات وتبريكات ܟܠܝܗܝ ܕܐ قناة عشتار ܘܕܐ ܟܠ شعب ܕܝܕܢ ܣܘܪܝܐ ܒܟܠ ܐܬܪܢ عراق. ܘܛܠܒܚ ܕܗܘܝܐ ܐܝ ܫܢܬܐ ܫܢܬܐ ܕخير ܘܫܢܬܐ ܕبركات ܘܫܢܬܐ ܕܫܠܡܐ ܒبلد ܕܝܕܢ عراق. نوئيل جميل، ܒܓܕܝܕܐ. ܐܢܫ̈ܐ ܕܩܕܡܝܬܐ ܝܥܢܝ بسيطة ܝܗܘܐ، ܡܐ ܐܝܬ ܗܘܐ ܠܗܝ. ܟܐܬܝ ܗܘܘ ܡܚܒܐ ܥܐܕܐ ܡܪܝ ܩܘܪܝܩܘܣ، ܟܥܒܕܝ ܗܘܘ ܟܫܡܐ، ܘܩܪܝ ܗܘܘ ܚܛܩܠܝ. ܘܐܕܝ ܠܝܬ ܗܘܐ غيره، ܗܕܝ ܝܗܘܐ. ܩܪܝ ܗܘܘ ܚܛܩܠܝ ܘܐܢܝ ܓܠܐ ܘܠܝܬܢ غيره. ܐܕܝ ܗܘܐ ܟܐܬܝ ܗܘܘ ܐܢܝ، ܟܠ ܚܕ ܟܫܩܠܐ ܗܘܐ ܝܠܗ ܘܟܐܬܝ ܗܘܘ ܟܬܝ ܗܘܘ ܐܟܐ. ܟܡܨܠܝ ܗܘܘ وردية ܘܟܡܝ ܗܘܘ نشيدات ܘܓܙܝܪܝ ܗܘܘ ܡܪܝ ܩܘܪܝܩܘܣ ܚܠܦܗ. ܘܐܘܐ ܕܝܗܘܐ ܕܚܠܗ ܝܥܢܝ ܩܪܝܒܐ ܟܙܘܠ ܗܡ ܓܙܝܪ ܗܘܐ ܠܗ. ܘܐܕܝ ܗܘܐ ܠܝܬ ܗܘܐ غيره. ܗܕܐ ܡܢܝ ܐܬܐ ܠܗ ܓܒܝܢܢ ܟܬܒܗ ܡܢܗ ܡܘܬܐ ܠܗ ܘܡܢܝ ܐܝܒܗ ܕܩܪܐ ܠܗ. ܡܪܝ ܓܝܘܪܓܝܣ ܒܨܠܘ̈ܬܗ ܦܬܚ ܦܬܐ ܕܨܠܝܒܐ، ܬܪܝ ܩܢܕܝܠ̈ܐ ܟܢܗܪܝ ܗܘܘ، ܚܕ ܚܬܢܐ ܘܚܕ ܩܪܝܒܐ، 12000 ܡܠܐܟ̈ܐ ܟܡܨܠܝ ܡܐ ܟܡܨܠܝ. ܟܡܨܠܝ ܪܡܫܐ ܘܨܦܪܐ ܟܥܒܕܝ ܚܘܝܬܐ ܥܩܪܒܐ ܣܗܡܢܝܬܐ. ܩܝܕܝ ܠܗ ܡܐ ܩܝܕܝ ܠܗ، ܩܝܕܝ ܠܗ ܒܫܫܠܬܢ ܡܪܢ، ܡܪܢ ܐܬܐ ܠܗ ܠܓܒܝܢܢ. ܣܣܬܐ ܚܪܒܬܐ ܕܪܬܝܢܢ، ܢܛܪ ܐܚܢܝ ܘܟܠ ܫܒܒܝܢܢ.